အာရက္ခ ပြည်သူပြည်သား ဘောလုံး အားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် နံရုံလပြည့်ကျော် 10 ရက်၊ ခရစ်နှစ် 2025 ခုနှစ် ဇွန်လ 20 ရက် သောကြာနေ့ မိုးထားဘဲ တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက် ဖြစ်ပါတယ်။ ယနေ့ မိုးထားဘဲ သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျော် မြတ်လီဘေက ပူးတွဲ တင်ဆက်ပေးလောက်ပါစို့ပါ။ ဟုတ်ပါတယ် မမြတ်လီဘေ။ ဒီနေ့ မိုးထားဘဲမှာ နားထောင်ကြရဖို့ ပြည်တွင်းသတင်းတွေကတော့ ကျောက်ဖြူမြို့ကနေ စစ်ဘေးရှောင်ဖို့ ရာရီနီနဲ့ မြို့ကို စွန့်ခွာနေကြရပါတယ်။ ထိန်မှာ အင်းဒေသခံတစ်ယောက် ဘတ် 6 သန်းတန်ဖိုး အမြန်ဆုံး ထိပ်ထိပါကြတဲ့ သတင်းနဲ့ မိုးကရိဗနာ ကင်းထောက်ပြိုကျလို့ မင်းပြား ပန်းမရိုးရွာက ဈေးတစ်လုံးနဲ့ ဆိုင်ခန်းသုံးခန်း ပျက်စီးကြတဲ့ သတင်းတွေပါ။ မမြတ်လီဘေကို ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခါလောက် ပြောပြပေးပါဦးနော်။ ဟုတ်ပါရေ ကိုထွန်းစံ။ အကျော်ဘက်သို့ ရောက်ရှိနေတဲ့ ပြည်ပသတင်းတွေကတော့ ဖားကန့်ကို စစ်ကောင်စီ လေကြောင်းတိုက်ခိုက်လို့ အရှင်နှစ်ယောက် ဒဏ်ရာရလာပါတယ်။ အာဏာသိမ်းကာလအတွင်း စစ်ကောင်စီ အကြမ်းဖက်လုပ်ရပ်တွေကြောင့် ရှမ်းလူမျိုး 1099 ယောက် သေဆုံးလာပါတယ်။ 2025 ခုနှစ်အတွင်း မြန်မာပြည်က လူ 12.9 သန်းအထိ ကျန်းမာရေးစောင့်ရှောက်မှု လုံးဝမရဆိုတဲ့ သတင်းနဲ့ နောက်ဆုံးရ အားကစားသတင်းတွေကိုလည်း တင်ဆက်ပေးလောက်ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေတဲ့ သတင်းတွေကို တစ်ခေါက်လောက် ပြောပြပေးပါဗလား။ ဟုတ်ပါတယ် မမြတ်လီဘေ။ အရင်ဆုံးတစ်ပုဒ်အနေနဲ့ ကျောက်ဖြူမြို့ကနေ စစ်ဘေးရှောင်ဖို့ ရာရီနီနဲ့ မြို့ကို စွန့်ခွာနေကြရတဲ့ သတင်းပါ။ အကြမ်းဖက်ဖက် စစ်ကောင်စီက မြို့အဝင်အထွက်ကို တွင်တွင်ကျယ်ကျယ် ပိတ်ပင်ထားတဲ့ ကျောက်ဖြူမှာ လက်ရှိ မြို့ခံတွေစွာ တိုက်ပွဲတွေကြောင့် ရာရီနီနဲ့ ဖီလာရွာသို့ ထွက်ပြေးတိမ်းရှောင်နေကြရတယ်လို့ သိရပါတယ်။ ကျောက်ဖြူမှာ စစ်ကောင်စီက အာရက္ခတပ်တော် အခရာဇ်ရာ နေရာတွေကို ဆက်တိုက် ထိုးစစ်ဆင် တိုက်ခိုက်နေစွာကတဆင့် လက်ရှိမှာ မြို့နားပတ်ဝန်းကျင်ထိ နှစ်ဖက်တိုက်ပွဲ ဖြစ်ပွားနေတယ်လို့ သိရပါတယ်။ မြို့ကထွက်ဖို့ဆိုကေ အနေအထားက မြစ်ကို ဖြတ်ပြီးမှ လာလို့ရတဲ့ အနေအထားပါ။ ခိုးထွက်လာလို့ကို လိုက်ခကေတော့ ပြီးပို့ရေ စက်လှေသမားကို ဖမ်းဆီးစွာတွေ ရှိပါတယ်။ ဖမ်းမိကေတော့ ထောင်ထဲကို တန်းထည့်ပါတယ်။ အန္တရာယ်ကြားက မြို့ကို စွန့်ခွာနေကြရစွာ ဖြစ်ပါတယ်လို့ ကျောက်ဖြူမြို့ခံတစ်ယောက်က ပြောပါတယ်။ လတ်တလော ကျောက်ဖြူမြို့ အခြေအနေစွာ ဝရုန်းသုန်းကား ဖြစ်နေပြီးကေ စစ်ဘေးရှောင် လူထုတွေများပနာ လုံခြုံရေး အခြေအနေ စိုးရိမ်နေကြရတယ်လို့လည်း ဆိုပါတယ်။ ကျောက်ဖြူမြို့တွင်း အကြမ်းဖက်ဖက် စစ်ကောင်စီ တပ်စွဲထားတဲ့ နေရာတစ်ဝိုက်က စစ်ကောင်စီက တိုက်ပွဲတွင်း လူသားဒိုင်းကာ ပြုလုပ်ဖို့ကို ပိုလို့ စိုးရိမ်နေကြရပြီးကေ စစ်တပ်နဲ့ ဝေးတဲ့ ရပ်ကွက်တွေသို့ ပစ္စည်းအများအပြားနဲ့ အိမ်ထောင်စုလိုက် ရွှေ့ပြောင်းစွာတွေ ရှိတယ်လို့လည်း ဆိုပါတယ်။ ယင်းကြောင့် တိုက်ပွဲဖြစ်ပွားလို့ရှိတဲ့ ကျောက်ဖြူမှာ စာသင်ကျောင်းတွေကို မပိတ်ဘဲ အလယ်တန်း၊ အထက်တန်း ကျောင်းသားကျောင်းသူတွေကို မဖြစ်မနေ ကျောင်းတက်ကြရဖို့လို့ ပညာရေးမှူးနဲ့ မြို့နယ်အုပ်ချုပ်ရေးမှူးကတဆင့် ဖိအားပေး ကျောင်းတက်ခိုင်းနေစွာတွေ ရှိတယ်လို့လည်း သိရှိရပါတယ်။ ထိန်မှာ အင်းဒေသခံတစ်ယောက် ဘတ် 6 သန်းတန်ဖိုး အမြန်ဆုံး ထိပ်ထိပါကြတဲ့ သတင်းကိုလည်း ပြောပြပေးချင်ပါတယ်။ ထိုင်းနိုင်ငံမှာ ရွှေ့ပြောင်းအလုပ် လုပ်ကိုင်နေတဲ့ ရခိုင်ပြည် အမ်းမြို့နယ်က ဒေသခံတစ်ယောက်စွာ ထိုင်းနိုင်ငံမှာ အမြန်ဆုံးတန်ဖိုးရှိတဲ့ ဘတ်ငွေ 6 သန်းတန်ဖိုး ထိပ်ထီကို ဇွန်လ 16 ရက်နေ့က ကန်ထူးလာတယ်လို့ သိရပါတယ်။ ဘတ် 6 သန်းတန်ဖိုး အမြန်ဆုံး ထိပ်ထိပါလာတဲ့ လူကတော့ အမ်းမြို့နယ် ရူးစံပြရွာက ဦးမောင်ရီမိုးနဲ့ ဒေါ်စိုးစိုးကြယ်တို့၏ သား ကိုဇော်မျိုးထွန်း ဖြစ်ပါတယ်။ ဇွန်လ 16 ရက်နေ့မှာ ထိုင်းနိုင်ငံ အမြန်ဆုံး ဘတ် 6 သန်းထီကို ရခိုင်ပြည် အမ်းမြို့နယ် ရူးစံပြရွာက ဦးမောင်ရီမိုး၊ ဒေါ်စိုးကြယ်သား ကိုဇော်မျိုးထွန်းက ကန်ထူးရရှိပါတယ်လို့ ကိုဇော်မျိုးထွန်း၏ ဖေ့စ်ဘွတ် လူမှုကွန်ရက် စာမျက်နှာမှာ ဖော်ပြထားစွာပါ။ ယင်းဘတ်ငွေ 6 သန်းကို မြန်မာငွေဖြင့် လဲလှယ်လိုက်ဖို့ဆိုကေ လက်ရှိကာလ ပေါက်ဈေးအရ ငွေကျပ် သိန်း 8000 လောက် တန်ဖိုးရှိတယ်လို့လည်း သိရပါတယ်။ ထိုင်းနိုင်ငံမှာ အမြန်ဆုံးတန်ဖိုးရှိ ယင်းထီကို တစ်လမှာ နှစ်ကြိမ် ဖွင့်လှစ်ပြီးကေ လတစ်လ၏ ပထမဆုံးရက်ဖြစ်တဲ့ 1 ရက်နေ့နဲ့ 16 ရက်နေ့မှာ ဖွင့်တယ်လို့ သိရပါတယ်။ ကုန်ခါတဲ့ ဖေဖော်ဝါရီလ 1 ရက်နေ့ကလည်း ဘတ် 6 သန်းတန်ဖိုး အမြန်ဆုံးထီကို မြန်မာပြည် ရွှေ့ပြောင်းအလုပ်သမား ဇနီးမောင်နှံ နှစ်ယောက်က ကန်ထူးလာတယ်လို့လည်း သိရှိရပါတယ်။ မိုးကရိဗနာ ကင်းထောက်ပြိုကျလို့ မင်းပြားမြို့နယ် ပန်းမရိုးရွာက ဈေးတစ်လုံးနဲ့ ဆိုင်ခန်းသုံးခန်း ပျက်စီးခံရတဲ့ သတင်းပါ။ ကုန်ခါတဲ့ ရက်ပိုင်းတွင်း ရခိုင်မှာ မိုးသည်းထန်စွာ ရွာသွန်းမှုကြောင့် မြစ်ရေ တက်စွာပနာ ကင်းထောက်ပြိုကျလို့ မင်းပြားမြို့နယ် ပန်းမရိုးရွာက ဈေးတစ်လုံးနဲ့ ဆိုင်ခန်းသုံးခန်းမှာ ပျက်စီးဆုံးရှုံးလာတယ်လို့ ဒေသခံတွေက ပြောပါတယ်။ ပျက်စီးလာတဲ့ ဆိုင်ခန်းတွေကတော့ မင်းပြားမြို့နယ် ပန်းမရိုးရွာက ဦးကျော်စံ၊ ဒေါ်မခိုင်စိုးနဲ့ ဦးခင်မောင်မြင့်တို့၏ ဆိုင်ခန်းတွေ ဖြစ်ခဲ့ပါတယ်။ ကုန်ခါတဲ့ ရက်ပိုင်းလောက်က စပြီးကေ ရေကြီးပနာ လေးမြို့မြစ်ရေလည်း တိုးလာပါတယ်။ ယင်းမြစ်ရေ တက်စွာလို့ ကျွန်တော်တို့ ပန်းမရိုးရွာထဲက ဈေးတစ် ကွန်ကရစ်လမ်းစွာ အလယ်က ပိတ်လိုက်ပါရော။ ဆိုင်ခန်းသုံးခန်းလည်းသို့ လေးမြို့ချောင်းထဲကို ဆင်းပါပါရ။ ဆိုင်ခန်းတွေကတော့ ပျက်စွာကပျက်၊ ယိုစွာကယို ဖြစ်နေပါတယ်လို့ ပန်းမရိုးရွာသားတစ်ယောက်က ကျွန်တော်တို့ Arakan Princess Media သို့ ပြောပါတယ်။ ယင်းကြောင့် ပန်းမရိုးရွာ၏ ချိုကင်ဆိုင်က အိမ်တိဆိုကေလည်း ကင်းထောက်ပြိုကျလာစွာ အိမ်တိုင်နားထိ ရောက်လာရာ ဖြစ်စွာကြောင့် အိမ်တိကို ဖြိုဖျက်ပနာ ရွှေ့ပြောင်းဖို့ ပြင်ဆင်နေကြတယ်လို့လည်း သူက ဆိုပါတယ်။ ကုန်ခါတဲ့ 2024 ခုနှစ် ဩဂုတ်လကလည်း ရခိုင်မှာ မိုးသည်းထန်စွာ ရွာသွန်းမှုကြောင့် ရေကြီးရေလျှံမှုတွေ ဖြစ်ပွားခဲ့လို့ မောင်ဘရာမြို့နယ်က ရွာတချို့မှာ ကင်းထောက်တိ ပြိုကျမနာ ဘုန်းကြီးကျောင်းအပါအဝင် လူနေအိမ် 39 ဆောင်မှာလည်း ပျက်စီးဆုံးရှုံးခံရပါသေးတယ်။ ဟုတ်ပါရေ ကိုထန်းစော၊ အကြောင်းပတုရောင်ဟိနေ ပြေပါတဒင်တိထေက အရင်ဦးဆုံးတစ်ပုဒ်အနေနဲ့ ကချင်ပြည် ဖားကန့်မြို့နယ် မှန်ဝံလေး ဘုန်းကြီးကျောင်းအနောက်ကို ဇွန်လ 19 ရက်နေ့က အကြမ်းဖက်ဖက်ဆစ် စစ်ကောင်စီတပ်က လေကြောင်းကနေ လာရောက်ဗုံးကြဲတိုက်ခိုက်မှုတိကြောင့် အရှင်နှစ်ယောက် ထိခိုက်ဒဏ်ရာရခရေလို့ ဒေသတွင်းစစ်ရေးသတင်းရင်းမြစ်တိက ဖော်ပြထားပါရေ။ ဇွန် 19 ရက်နေ့ ညစာ 3 နာရီ 17 မိနစ်အချိန်လောက်မှာ တံတားဦးလေတပ်ကနေ တက်လာရေ အကြမ်းဖက်ဖက်ဆစ် စစ်ကောင်စီတပ်၏ ဂျက်ဖိုက်တာ တစ်စီးစွာ ဖားကန့်မြို့နယ် မှန်ဝံလေး ဘုန်းကြီးကျောင်းအနောက်ကို ဗုံးသီးတစ်လုံး ကြဲချစွာနှင့်အတူ စက်သေနတ်တိနှင့်ပါ ပစ်ခတ်တိုက်ခိုက်ခရေလို့ ဆိုပါရေ။ အဆိုပါ ပစ်ခတ်တိုက်ခိုက်မှုတိကြောင့် အနီးအနားက အရှင်နှစ်ယောက် ထိခိုက်ဒဏ်ရာရခပြီးကေ လူနေအိမ်အဆောက်အအုံတိမှာလည်း ထိခိုက်ပျက်စီးမှုတိ ဖြစ်ပေါ်ခပါရေ။ ယင်းမှန်ဝံလေး ရွာစွာ အကြမ်းဖက်ဖက်ဆစ် စစ်ကောင်စီတပ်ရို့ တပ်စွဲထားရေ နေရာတစ်ခု ဖြစ်ပြီးကေ အဆိုပါ စစ်ကောင်စီတပ်စခန်းကို အပြီးသတ်သိမ်းပိုက်ရရှိရေးအတွက် KIA တော်လှန်ရေး ပူးပေါင်းတပ်ရို့က ဇွန် 18 ရက်နေ့က စလို့ ဇွန် 19 ရက်နေ့ နှစ်ရက် ဆက်တိုက် ထိုးစစ်ဆင် တိုက်ခိုက်နေစဉ်မှာ စစ်ကောင်စီတပ်ဖက်က လေကြောင်းပစ်ကူပေးမှုတိအပြင် လက်နက်ကြီးတိနှင့်ပါ ပစ်ခတ်တိုက်ခိုက်မှုတိ ပြုလုပ်လို့ဟိနေလို့ ဒေသခံတိက ပြောဆိုထားပါရေ။ အလားတူ ဇွန်လ 17 ရက်နေ့ကလည်း ဖားကန့်မြို့နယ် မှော်စီစာကုန်းမှာ တပ်စွဲထားရေ စစ်ကောင်စီတပ်သားတိကို KIA KPDF ပူးပေါင်းတပ်ရို့က ဝင်ရောက်တိုက်ခိုက်ခစွာမှာ ကောင်စီဗျူဟာက G2 အဆင့်ဟိ ဗိုလ်မှူး ဖြိုးသက်စိုး အပါအဝင် စစ်ကောင်စီတပ်ဖွဲ့ဝင် 20 ကျော် သေဆုံးခရေလို့လည်း သိရှိရပါရေ။ ဆက်လက်ပြီးကေ စစ်အာဏာသိမ်းပြီးနောက် 2021 ခုနှစ် ဖေဖော်ဝါရီလကနေ 2025 ခုနှစ် မေလ 31 ရက်နေ့အထိ စစ်ကောင်စီ၏ အကြမ်းဖက်လုပ်ရပ်တိကြောင့် ရှမ်းလူမျိုး 1099 ယောက် သေဆုံးခရေလို့ ရှမ်းရေးရာအဖွဲ့ချုပ် ICA က ဇွန်လ 19 ရက်နေ့မှာ သတင်းထုတ်ပြန်လိုက်ပါရေ။ ယင်းသေဆုံးခရေ လူတိစွာ ဆန္ဒပြနေစဉ်အတွင်း စစ်ကောင်စီက ပစ်ခတ်မှုကြောင့် သေဆုံးလူ 10 ယောက်၊ လေကြောင်းတိုက်ခိုက်မှုကြောင့် 328 ယောက်၊ လူသားဒိုင်းကာဖြင့် အသုံးပြုခံရလူ 11 ယောက်၊ ဆေးဝါးမလုံလောက်မှုကြောင့် 24 ယောက်၊ ဖမ်းဆီးသတ်ဖြတ်ခံရလူနှင့် မုဒိမ်းပြုကျင့်ခံရလူ 63 ယောက်၊ အကြောင်းမဲ့ သတ်ဖြတ်ခံရလူ 202 ယောက်၊ တိုက်ပွဲအတွင်း ကျဆုံးခရေ တော်လှန်ရေးအဖွဲ့ဝင် 361 ယောက်၊ ဘာသာရေးခေါင်းဆောင် 17 ယောက်နှင့် မြေမြှုပ်မိုင်းကြောင့် 83 ယောက်အပါအဝင် စုစုပေါင်း 1099 ယောက် သေဆုံးခရေလို့ ရှမ်းရေးရာအဖွဲ့ချုပ် ICA ဖော်ပြချက်အရ သိရပါရေ။ ရှမ်းပြည်အတွင်း 2021 ခုနှစ် ဖေဖော်ဝါရီလကနေ 2025 ခုနှစ် မေလ 31 ရက်နေ့အထိ မြေမြှုပ်မိုင်းကြောင့် သေဆုံးလူ 85 ယောက်အထိ ဟိပြီးကေ ယင်းအထက်က အရပ်သားအပြစ်မဲ့ ပြည်သူ 54 ယောက် ဖြစ်ပနာ 135 ယောက်မှာလည်း ပြင်းထန်ဒဏ်ရာရခရေလို့ ဖော်ပြထားပါသေး။ ယင်းအပြင် ရှမ်းပြည်သူတိ၏ အသက်မွေးဝမ်းကျောင်း အလုပ်အကိုင်တိအတွက် မြေမြှုပ်မိုင်းအန္တရာယ်ကနေ ကင်းဝေးစေဖို့အတွက် အဖွဲ့အစည်းအသီးသီးက မြေမြှုပ်မိုင်းရှင်းလင်းစွာ မြေမြှုပ်မိုင်းအန္တရာယ် ပညာပေးစွာနှင့် တားမြစ်နယ်မြေ သတ်မှတ်ချက်တိကို အခုကပင် စလို့ ပိုမို လုပ်ဆောင်သင့်လို့လည်း ဆိုပါရေ။ ရှမ်းပြည်မှာ မြို့ပေါင်း 20 ဟိစွာမှာ ယင်းအထက်က 15 မြို့ကို ဒေသခံတော်လှန်ရေးတပ်ရို့က ထိန်းချုပ်ထားကေလည်း လေကြောင်းအန္တရာယ်နှင့် မိုင်းအန္တရာယ် ဟိနေအတွက် ပြည်သူတိအနေနှင့် မိမိဒေသကို မပြန်နိုင်ဘဲ ဟိနေလို့ ရှမ်းရေးရာအဖွဲ့ချုပ် ICA က ထုတ်ပြန်ထားပါသေး။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စကားတို့ခါ 2025 ခုနှစ်အတွင်း မြန်မာပြည်အနှံ့က လူပေါင်း 12.9 သန်းကျော်စွာ ကျန်းမာရေးစောင့်ရှောက်မှု လုံးဝမရဟိဘဲ ကျန်းမာရေးစောင့်ရှောက်မှုတိ လိုအပ်နေလို့ သိရပါရေ။ အေအကြောင်းကို ကုလသမဂ္ဂ လူသားချင်းစာနာမှုဆိုင်ရာ ညှိနှိုင်းရေးရုံး UNOCHA က ဇွန်လ 19 ရက်နေ့မှာ သတင်းထုတ်ပြန်ထားစွာပါ ထုတ်ပြန်ချက်အတွင်း မြန်မာပြည်မှာ ငလျင်မလှုပ်ခင်ကပင် ကျန်းမာရေးဝန်ဆောင်မှုတိ ရဟိဖို့အတွက် ခက်ခဲပြီးကေ ငလျင်လှုပ်ပြီး နောက်ပိုင်းမှာလည်း ကျန်းမာရေးအန္တရာယ်တိ ပိုမို မြင့်တက်လာစွာလို့ ဆိုပါရေ။ ယင်းထီ စစ်ကောင်စီ၏ အကြမ်းဖက်မှုတိကြောင့် ပြည်သူသေဆုံးမှု အများအပြား ဟိနေပနာ ဒဏ်ရာရဟိရေ ပြည်သူတိအတွက်လည်း ဆေးဝါး လုံလောက်စွာ ကုသမှု မရဟိလို့ သိရပါရေ။ ယင်းကြောင့်နှင့် ပြည်သူအများ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ကလေး ကမ္ဘာ့ဖလား ပွဲဦးထွက်မှာ ရီယယ် သရေရလိုက် ထွက်ပေါ်ခရေသတင်းပါ။ နည်းပြ ဇာဘီ အလွန်ဆို တာဝန်ယူနေရေ ရီယယ် မက်ဒရစ် အသင်းစွာ ဇွန်လ 18 ရက်နေ့ညက ယှဉ်ပြိုင် ကစားခရေ ကလေး ကမ္ဘာ့ဖလား ပွဲဦးထွက်မှာ အယ်ဟီလာလ် အသင်းနှင့် တစ်ဖက် 1 ဂိုးစီ သရေရလိုက် ထွက်ပေါ်ခပါရေ။ ယင်း ပွဲစဉ်မှာ ရီယယ်ဖက်က 34 မိနစ်မှာ ဂါစီယာ၏ သွင်းဂိုးနှင့် ဦးဆောင်နေခကေလည်း အယ်ဟီလာလ် အသင်းဖက်က 41 မိနစ်မှာ ပယ်နယ်တီ သွင်းဂိုးနှင့် ပြန်ဆပ်နေခစွာပါ။ ယင်းနောက် ပွဲချိန် 92 မိနစ်အရောက်မှာ ရီယယ်ဖက်က ပယ်နယ်တီ တစ်လုံး ရခကေလည်း ဗယ်ဗာဒီ၏ ကျသွားမှုကို အယ်ဟီလာလ် ဂိုးသမားက ကာကွယ်နေခလို့ တစ်ဖက် 1 ဂိုးစီ သရေရလိုက် ထွက်ပေါ်ခစွာပါ။ အယ်ဟီလာလ်ကို သရေကျခရေ ပွဲစွာ မကြာသေးခင်က လေဗာကူဆင် အသင်းကနေ ရောက်ရှိလာရေ နည်းပြ ဇာဘီ အလွန်ဆို၏ ရီယယ် နည်းပြဘဝကို ပထမဆုံး ကိုင်တွယ်ရေ ပွဲတစ်ပွဲလည်း ဖြစ်ပါရေ။ အုပ်စု H က ရီယယ်မက်ဒရစ် အသင်းစွာ ကလပ်ကမ္ဘာ့ဖလား ဒုတိယပွဲစဉ်အဖြစ် လာဖို့ ဇွန်လ 23 ရက်နေ့မှာ တော့ခါ ပါချူကာ အသင်းနဲ့ ဆက်လက် ယှဉ်ပြိုင်ကစားရဖို့ ဟိနေလို့ ဖီဖာ ကလပ်ကမ္ဘာ့ဖလား၏ ပွဲစဉ်ဇယားတိ အရ သိရပါရေ။ ဆက်လက်ပြီးကေ အင်တာမီယာမီအသင်း တိုက်စစ်မှူး မက်ဆီ၏ နံပါတ် 10 ပါ အင်္ကျီစွာ မေဂျာလိဂ်ပြိုင်ပွဲမှာ ရောင်းအားအကောင်းဆုံးအဖြစ် သုံးရာသီ ဆက်တိုက် ရတိနေရေလို့ MLSsoccer.com က ဖော်ပြခပါရေ။ မက်ဆီအနေနဲ့ မေဂျာလိဂ်ကို စတင်ရောက်ခါရေ 2013 ခုနှစ်ကပင် အင်္ကျီအရောင်းအားဆုံး ကစားသမား ဖြစ်ခပနာ 2014 ခုနှစ်နဲ့ ဒေကို 2025 ခုနှစ်မှာလည်း အင်္ကျီအရောင်းအားဆုံး ကစားသမားအဖြစ် ရတိနေပါရေ။ အင်္ကျီအရောင်းအားဆုံး စာရင်းကို တော့ခါ ပြီးခါရေ ဇန်နဝါရီလ 1 ရက်နေ့ကနေ မေလ 1 ရက်နေ့အထိ MLSTalk.com က ရောင်းခါရရေ အင်္ကျီအရေအတွက်ကို အခြေခံမနာ အတည်ပြုထားစော်လို့ သိရပါရေ။ 2025 ရာသီအတွက် အင်္ကျီအရောင်းအားဆုံး ကစားသမား 25 ယောက်စာရင်းမှာ အင်တာမီယာမီ တိုက်စစ်မှူး မက်ဆီက နံပါတ် 1၊ မက်ဆီ၏ အသင်းဖော် လူဝိတ်ဆွာရက်စ်က နံပါတ် 2၊ အက်တလန်တာယူနိုက်တက် ကွင်းလယ်ကစားသမား မီဂယ်အယ်မီယွန်က နံပါတ် 3 နေရာမှာ အသီးသီး ရပ်တည်နေရေလို့ သိရှိရပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျော်ယုံ မောင်နှမနှစ်ယောက်က ပြောပြပေးခစော်ပါ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို မိုးထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရခ ပြည်သူပရိသတ်အပေါင်း PPR တိက ကောင်းမွန်ကပ်ပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကပ်ပါနော်။ သာယာလှပရေ အာရခ အဖနေကင်တို့ကို အရောင်စုံ ပိုင်ဆိုင်နေကပ်ပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပေးခါကတ်တွေအတွက်လည်း ကျေးဇူးများကြီးတင်ပါရေ။